এই কালিকা মন্দির সামনে হচ্ছে মোর জায়গা কোন কইলো তম জায়গা এইটি মাসিকি মোর ডেলি বিকুজি এইটাই তো ভুল ভালো কথাবার্তা কর এই জায়গারে রাতি পাইলে মো বসিকি রেঠুজি ঝগড়া লাগবনি এইটাই না রাতি পাইলে মো বিকুজি তু কোন বিকুজি আপেল এ ভাই এ যুগরে পুଣି আপেল অবিকা হেলানি আরে ঝিଅ ଭଲରେ ରହିବୁ ତୁ କଣ ବିକୁଛୁ ଆପେଲ ତୁ ଏତେ ବିକୁଛୁ କି ତମ ଗାଁରେ କିଏ ବିକୁଥିଲା ଆପେଲ ମାର୍କେଟ ଧର ଶାନ୍ତି ତୁ ଝିଅ ମତେ ଜାଣିନୁ ଦେଖୁଛୁ ଦୁର୍ବଳ ପେଲି ବି ପ୍ରବଳ ରୂପର ଜଣା ପଡୁଛି ଦେଖିଲୁ ଗୋଟିଏ ଧକ୍କାରେ ଖସିଲୁ ମୁଁ ମାରିବି ରହିବ ଏଣିକି ଦେଖେ ତୁ ମୋ ଜାଗା ଛାଡ଼ିକି ଏଠୁ ଯା ଜମା ତତେ ହେଇପାରିବନି ତୁ ଆପେଲ ବିକୁଛୁ ତୋ କିଲୋ କେତେ କୋଟି 5 ଯୋଡ଼ି 10 କପ ଯଦି ଆସ ନହେଲେ ଖସ ଆରେ ଭାଇ ମୁଁ ଶୁଣିଥିଲି ଆପେଲ କିଲୋ ଭରିଆରେ ବିକା ହୁଏ ଇଏ କଣ କହିଲାନି ଗୋଟିକିଆ 5 ଯୋଡ଼ିକିଆ 10 ତୁ ଏ ବେପାର ବୋଧେ ନୂଆ କରୁଛୁ ନୂଆ ହଁ ପା ନୂଆ କରୁଛି ତୁ ଏଠୁ ଯା ଯିବି ନୂଆ କରୁଛୁ ଏଠୁ ଯା କହିଲ ମାଇକିଆ ଛୁଆ ଶୁଖିଲା ଯାଏ ଏଠେ ଗହଳି କରନି ମୋ କଥା ମାନେ ତୁ ଏଠୁ ଯା ଯିବି ଯା ମୋ କଥା ଏବେ କେହି ହେବେ ତତେ କହିଲି ଯା ଯିବିନି ଆରେ ତୋ ଝଗଡ଼ା ଲାଗନି ଏ ପୁଅ ଝଗଡ଼ା ଲାଗନି ଜମା ମୁଁ ଏଠେ ଡେଲି ବସି ଦୋସ୍ତା ପାଲିସ କରୁଛି ଅରେ ଇଏ ଆଜି ଗଲା ମୁଁ ଏଠେ ଆପେଲ ବିକୁଛି ଆରେ ତମ ଗାଁରେ କିଏ ବିକୁଥିଲା ଶୁଣ ହେଲା ତମେ କଥା ମନେ ପକଉଥିଲ ମୁଁ ବି ତମ କଥା ମନେ ପକଉଥିଲି କଣ ହେଲା ତମେ ମୋ ଉପରେ ରାଗିଛ ତମ ସାଥିରେ ଫିଲ୍ମ ଦେଖି ଯାଇପାରିଲି ବୋଲି ସେଇଥିପାଇଁ ରାଗିଛ ହଉ ତାହେଲେ ତମେ ଆଜି ଟିକେଟ କାଟ ମୁଁ ଆଜି ସନ୍ଧ୍ୟାରେ ଫିଲ୍ମ ଦେଖି ଯିବା ହଉ ତାହେଲେ ମୁଁ ରଖୁଛି ମୁଁ ଯାଉଛି ବାହାରିଲି ଝିଅ ଦେଖିଲୁ ଦେଖିଲୁ ସେ ଆରପଟ ଦେଖେ ଆରେ ଝିଅ ଏ ଝିଅ ଦେଖିଲୁ ଦେଖିଲୁ ଏଇ ଝିଅର ବସିଗଲା କଣ ଦେଖିଲୁ ଦେଖ ଭଲରେ ଦେଖେ ଜିତୁ କିଲୋ କିଲୋ ପେ ଜିତୁ ଆଲେ ବେଶୀ ଦୂରି କଣ ହେଇଛି କିଲୋ ନାଇଲେ ବେଶୀ ମୁଁ ଦିନ ବେଳେ ଜମା କରେ ନା ଦେଖୁଛୁ ଦୁଦିଆ ଖରା ଏଇଥିରେ କଲେ ମୋ ଅବସ୍ଥା ରହିବ ନାଇଲେ ବେଶୀ ହବନି ସନ୍ଧ୍ୟା ବେଳେ ଘର ଆଡେ ଆସିବୁ ବସିକି କଥା ହବା କରିବା ନ କରିବା ପଛ କଥା ଆଲୋ ନାଇଲେ ବେଶୀ ହବନି ମୁଁ ଯା ନାଇଲେ ବେଶୀ ହବନି
एक्टिंग ହେଇକି ବାହାଜୁ ପୁରା କଣ ମୁଁ ବା ଫିଲ୍ମ ଦେଖି ଯିବି ନାଇଟ୍ ଶୋ। ଆଲୋ କେଉଆଡେ ତୁରି ଯିବୁ ଦିଶୁ ତୁଲ ଝଲ ମଲ ପେଚି ତ ମୋ ଦେହରେ ହାତ ମାରିଲାଲୋ ମୋ ଦିହରେ କୁଆଡେ କଣ ହେଇଯାଉଛି ତୋ ହାତ ମାରିଲେ କିଆଁ କହୁଛୁ ସପ୍ତ ସିଂହର ବଳ ଉଦ୍ବୋଧନ ହବ ଏମିତି ମୋଚି ଭାଇ ଆଲୋ ଫିତା ଡ୍ରେସ୍ ପିନ୍ଧି ଅଙ୍ଗକୁ ସାଜିଛୁ ତ ହେଇ ଜାଗାରେ ତ ମନ ଅଛି ତୁ ତିରା ଫଟା ଦେଖି ବହୁତ ପରିଶ୍ରମ କିଏ ନ କହୁଛୁ ଝାଳ ବୁହା ଧନ କେତେ ଆଉ ବେଲି ବୋପା ମା ଦେଖୁଛୁ ଦୁର୍ବଳିଆରେ ଗୋଟେ ଆଇଥିଲା ଯେ ତାକୁ ଦୁର୍ବଳିଆ ଶୁଣା ମୁଁ କିନ୍ତୁ ପେଲିଛି ତାକୁ ପ୍ରବଳ ଦିଗଡ଼ରେ ତା ଦିହଣ୍ଡ ଛିଡେଇ ଦେଲି ତୁ କିଏ तो तीरा फोटा देखी कंची भी किलो कौन देखेबी किलो तम साइज बा तुम साइज देखिबू हां अले बाट भीतर अछि तो देखेबी एटी खोली के देखौ ना हां देख ए पेची पेची हेलो ए पेची पेची ए पेची दियो मो पेची रोते तबड़ी वाला ए पेची छाड़ो पाली जी मु जहा करबी मु करबी जुगाड़ हेले पानी जगेबी आ कोन करबी आ हेलो ए पेची हेलो फसी बड़ी बड़ी के पाठु को आ ए मोती भाई तमर एडे मोटा मोटा हबरू सब आज देखिबू देखैला नहीं नहीं हबनी हब नहीं हबनी किलो पेची तोर कोन है किलो हमर हेइची हेलो कोन है नहीं मोर हेइची हेलो कोन है कहूनु ए मोती भाई मोटा तुझी मोर दरकार नहीं चप्पल मोची जीव कहूनु ए मोती भाई आतरे फाटी जाइतिलो मु फेरे सिले गले घर को जीबी मोटा तुझी मोर दरकार नहीं चप्पल मोचिड़ी जीव दबा जा दबा को मुआ कर करबिने मोटा तुझी दरकार नहीं सोगा तुझी आनी तो पाइबनी सुनुना कोन कहूनु आ छोट तुझी आनी सारू हाथ कोन कहूनु कौन करिया मुझे जानता ना सिले जो करबी आ कोन करबी सिलाई करी दे बेड़ा जाऊ आई रे मोची सरुआ तुझी रे आको करबी कहिली पेची ए मोची भाई कोन मोर आज कौन हेला जानछ ना हेलो कोन होइची जानछ मुनो आज जाइतांती फिल्म शो देखियाको हां कौन हेला जानछ हम तो कहू देख कोन हेला कहूनु घरु बाहरिली फिल्म जीवाको चालू दिली दप आ गोड़े खुंटा बाजियो ए मोची भाई कोन कहूनु जीवाको चालू दिली दप दप कौन हेला जानछ ना कोन हेला कहले सुना किछि बात गलियो नाही देखली बापा डाकुला